ଆଉ ଗୋଟେ ପ୍ରଶ୍ନ କରିଥିଲେ, ରାଧା କୃଷ୍ଣ କାଏଁ ହେଲା ଯେ ଯୁଗଳ ରୂପରେ ଥିସନ୍, ଆର୍ ରାମ ସୀତା କାଏଁ ହେଲା ଯେ ଆଶୀର୍ବାଦ ଦଉଛନ୍। ତେଣୁକରି ଜନ୍ମ ହେବା ବେଲୁ ଦେଖ ସେ ରାମଚନ୍ଦ୍ର ଜାଣ, ଯୁଦ୍ଧ ବିଦ୍ୟା ଶିଖି ଗଲେ ଶୁଣ ହେ ସୁଜନ। ଜୟ ରାମ, ଜୟ ରାମ ହେ, ଜୟ ସୀତାରାମ। ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଯେ ରାମଚନ୍ଦ୍ର ଭଗବାନ ଜନ୍ମ ହେବାର ଆଗ, ଜନ୍ମ ହେଇ ସାରିଲେ କେତେ ମାସ ପରେ, ବାଲ୍ୟ କାଳରୁ ଯୁଦ୍ଧ ବିଦ୍ୟା ଶିଖିଗଲେ, ଯୁଦ୍ଧ ବିଦ୍ୟା ଶିଖିଗଲେ। ତାରପରେ କାଣା ହେଲା? ଯେତେବେଲେ ରାମଚନ୍ଦ୍ରକେ 14 ବର୍ଷ ହେଉଛେ, ବନବାସ ଗଲେ। ଧନୁଭଗ୍ନ କଲେ ଯାଇକରି ମିଥିଳାରେ ରାମଚନ୍ଦ୍ର ବହୁତ କଷ୍ଟ ପାଇଲେ। ହଁ। ମାତା ସୀତାକେ ନେଇକରି 14 ବର୍ଷ ପର୍ଯ୍ୟନ୍ତ ବନବାସ ଗଲେ, ବନବାସ ଗଲେ। ହେ ଭିତରେ ଇନ ଗୁଟେ ପ୍ରଶ୍ନଟେ ଫେର ମିଶେଇ ଦେମା, ମିଶେଇ ଦେମା ବୋଇଲେ ଭଲ ଲାଗବା। ରାମ ବନବାସ ଯିବା ଦିନରୁ ଦଶରଥ କେତେ ଦିନେ ମଲେ? ଆଜ୍ଞା, 6 ଦିନରେ ଯେ ଦେଖ ମରିଗଲେ ଦଶରଥ। ଆଚ୍ଛା, ଆଚ୍ଛା। ରାମଚନ୍ଦ୍ର ବନବାସ ଗଲେ, 6 ଦିନର ଦିନେ ଦଶରଥ ରାଜା ପୁଅ ପୁଅ ବୋଲିକରି ମରିଗଲେ। ଇଥିର୍ ବୋଇଲେ ରାମାୟଣର ଗୁଟେ ଯେହେତୁ ଅଛେ, ଟିକେ ମେସେଜ ଦେସି ବୋଇଲେ। ତାପରେ କାଣା ହେଇଛେ? ବହୁତ କଷ୍ଟ ପାଇଲେ ରାମଚନ୍ଦ୍ର। କେନ୍ତା? କାଁ ହେଲା ଯେ? ପତ୍ନୀ ବିଚ୍ଛେଦ। ହେଲୋ, କହ। ଓ, ଘାଣ୍ଟା ଘାଣ୍ଟୁଛ ଗୋ। ହଁ। ରୁହ ଟିକେ। ଲାଇନରେ ଗଲେ ମରମୁ ହୋ, ଲାଇନରେ କେହି ଯିମୁ। ଏଟା ତ ଗୁଟେ ତମ ରାମାୟଣ ଭିତରେ ମିଶାଲି ନ ଗୁଟେ। ପ୍ରାଞ୍ଜଲେ ପ୍ରାଞ୍ଜଲେ ବୁଝାମା ଯାହା ଚେଷ୍ଟା କରମା, ବାକି ଧ୍ୟାନ ଦେଇକରି ଟିକେ ଶୁଣୁ। ରାମଚନ୍ଦ୍ର ବନବାସ ଯିବାର 6 ଦିନ ପରେ ଦଶରଥ ରାଜା ମଲେ। ଆଚ୍ଛା, ଆଚ୍ଛା। ଏଟା ଆଜ୍ଞା ଗୁଟେ ଯେନ୍ ପୁରାଣରେ ବାଲ୍ମୀକି ରାମାୟଣରେ ଯେନ୍ଟା ଲେଖା ହେଇଛେ, ମୁଇଁ ହେଟା କହୁଛେ। ଠିକ ବତ୍ରା ଟିକେ ଲାଇନରେ ବୁଝ ବୋଲି ସେ ଆଜ୍ଞା ବି କହୁଛନ୍, ଠିକ। ବିନା ରଜ ବ୍ରହ୍ମରେ କିଏ ବିବାହ ହେଇଥିଲା? ମାତାଙ୍କ ରଜରୁ ଭାଗରଥି ଜନ୍ମରେ ପିତା ରଜେ ମାନଧାତା। ଛାଡ଼, ଛାଡ଼। ଯାହା ପୁରାଣରେ ପ୍ରମାଣ ହୋଇଛି। ଶୁଣ ମୋର ଲବଙ୍ଗ ଲତା ପ୍ରାଣ ମିତ, ଏ କଥା ଅଟଇ ସତ। ଏ କଥା ଅଟଇ ସତ ପ୍ରାଣ ମିତରେ। ତାରପରେ ସୀତାକେ ଛାଡ଼ି କରି ରାମଚନ୍ଦ୍ର ଆର୍ କାହାକେ ବିହା ହେଇଥିଲେ? ସୀତା ଅକ୍ଷରକେ ଛାଡ଼ି କରି ରାମଚନ୍ଦ୍ର ଆର୍ କାହାକେ ବିହା ହେଇଥିଲେ? ଆଜ୍ଞା, ସେ ଉତ୍ତରଟା ଲାଗବା କି ନି ଲାଗବା, କାହିଁ କହେମା? ନାନା ମୁନିଙ୍କର ନାନା ମତ, ବେଦରେ ନାହିଁ ଆଦି ଅନ୍ତ। ତାହା ଜାଣନ୍ତି ସୁପଣ୍ଡିତ। ବାବୁରେ, କିଷ୍କିନ୍ଧ୍ୟା ଗୋ ହନୁମନ୍ତ କରିଲା ଗମନ। କିଷ୍କିନ୍ଧ୍ୟାକୁ ହନୁମନ୍ତ କରିଲା ଗମନ। କାଣା ହେଇଛି? ଯେତେବେଲେ ଅଶ୍ୱମେଧ ଯଜ୍ଞ ହେଇଛି, ଯେକୌଣସି ଯଜ୍ଞରେ ଆଜ୍ଞା ସ୍ତ୍ରୀ ଏବଂ ପୁରୁଷ ନାଇଁ ଥିବାରୁ ଯଜ୍ଞ ସିଦ୍ଧି ହୋଇପାରିବ ନାହିଁ। 22 ମୋହନ ସୁବର୍ଣ୍ଣ ଆଣିଲେଟି ଜାଣ। କିଷ୍କିନ୍ଧ୍ୟାକୁ ହନୁମନ୍ତ କରିଲେ ଗମନ। 22 ମୋହନ ସୁନା ଆଣିଲେଟି ଜାଣ। ସୁବର୍ଣ୍ଣ ନିର୍ମାଣ ଯେ କରିଲେ ସେଠାରେ। ସୀତାକେ ଛାଡ଼ି କରି ଦିନେ ରାମଚନ୍ଦ୍ର ଭଗବାନ ସୀତା ନେ ଥେ ଯେ ସୁବର୍ଣ୍ଣକେ ଗୁଟେ ନିର୍ମାଣ କରିଥିଲେ ସୀତାଟେ, ଆର୍ ବିହା ହେଇଥିଲେ ଆଜ୍ଞା। ଯାହା ଜାଣିଛେ ଆଜ୍ଞା। ହେଲା ତ? ସୁବର୍ଣ୍ଣକେ ସୀତା ବନେଇକରି ରାମଚନ୍ଦ୍ର ବିହା ହେଇଥିଲେ। ଏହିପରି ପୁରାଣରେ ଅଛଇ ପ୍ରମାଣ, ଏହିପରି ପୁରାଣରେ ଅଛଇ ପ୍ରମାଣ, ଦୋଷ ଥିଲେ ନ ଧରିବ ଆହେ ସନ୍ଥ ଜନ, ଦୋଷ ଥିଲେ ନ ଧରିବ ଆହେ ସନ୍ଥ ଜନ। ଏନ୍ତା ଯଦି ସକାଲ ପାମା, ତାପରେ ଆମେ ମହାଭାରତକେ ଯିମା। କାରଣ ଇଟା ସେ ଭିତରେ ମିଶବା ତ, ମାନେ ଭୀମ, ଅର୍ଜୁନ, ନକୁଲ, ସହଦେବ ଜାଗାରେ ମିଶବା ଗୋଟେ ଅଛେ। କିନ୍ତୁ ତମେ ସେ ମହାଭାରତକେ ଆରମ୍ଭ କର ପ୍ରଶ୍ନଟା, ସେ ଜାଗାରେ ଉତ୍ତରଟା ମିଶାମା। ନା ଗୋ ବାବୁ, କେଚମା ଛାଡ଼ମା କେ? ଆଗୋ ଜୟ ଜୟ ଜଗନ୍ନାଥ ନନ୍ଦର ନନ୍ଦନ। ହଏ ଗୋ। ଆଗୋ ଜୟ ଜୟ ଜଗନ୍ନାଥ ନନ୍ଦର ନନ୍ଦନ। କଥା ଏ ପଚାରୁଅଛି ବାବୁ ଗୋ, କହିବ ବହନ। ଆରେ ମହାଭାରତ ଯୁଦ୍ଧ ଗୋ କିମ୍ପା କରାଇଲ, ଆରେ କୋଟି କୋଟି ସୈନ୍ୟକୁ ଗୋ ଏ ବାବୁ ତୁମେ ମରାଇଲ। ଆରେ ତୁମେ ଚାହିଁଥିଲେ ହରି ସେ ଭାରତ ଯୁଦ୍ଧ ହୋଇନଥାନ୍ତା ହେ ପ୍ରଭୁ, ହେ ଦେବାଧିରାଜ। ଆରେ କାହିଁ ପାଇଁ ଭାରତ ଗୋ କରିଲ ସଂଗ୍ରାମ? ଆରେ କହିବ, କହିବ ବଲେ ସେ ଅଧମ ବିପିନ। ତୋର ଲାଗି ଧନରେ ମୁଇଁ ପାଗଳ ହେଲି। ତୋର ଲାଗି ଧନରେ ପାଗଳ ହେଲି। ନା ଗୋ ବାବୁ, ତାକର ତ ଭିତରେ ମା ଲାଗିଥିଲେ ହେଇଥିତା। ହେ ଅଲଗା ଲୋକ କାଁ କଲେ? ଓହୋ, ମାନେ କୁରୁବଲ ଏବଂ ପାଣ୍ଡବ। ତୁମର ଭାଇ ଭାଇ ଭିତରେ ମା ଲାଗିଥିଲେ ହେଇଥିତା। ହଁ, ରାଜ୍ୟ ଲାଗି ପଡ଼ା ଲାଗି ମାର ଲାଗି। ହଁ। ଏ କୋଟି କୋଟି ସୈନ୍ୟ କାଁ ହେଲା ଯେ? କାଏଁ ଦୋଷ କରିଥିଲେ? କାଏଁ ଦୋଷ କଲେ ଯେ ମଲେ? ହଁ। କୃଷ୍ଣ ଚାହିଁଥିଲେ ମହାଭାରତ ଯୁଦ୍ଧ ବନ୍ଦ ହେଇଯିବ। ଚାହିଁଥିଲେ ତ ବନ୍ଦ କରିଦେଇ ପାରତିତ। ଆର୍ କାଣା ଅଛି କି? ହେଲା କାଁ? କହି ସାର ଏଟା। ହେଁ? ଏଥିର୍ ଲାଗବ? ନା ଗୋ ଆମୁ। ଆର୍ ଗୁଟେ କଥା। କେନ୍ତା? ସୁରେ କର, ସୁରେ କର, ନି। ସୁରେ ଗୋ, ସୁରେ କର। ଛାଡ଼ ମାଗୋ। ଛାଡ଼, ଛାଡ଼। ହଁ। ନା ଗୋ ଆମୁ। ଆଜିକାଲି କୁକୁର ମାନେ କେନ୍ ଦେବୀ ଦେବତା ନ, କେନ୍ ପଥର ନ, କିଛି ବି ନାଇଁ ମାନବାର। ଯେନ ପାରେ ସେନ ଏକ କରିଦଉଛନ୍। ମୁତି ଦଉଛନ୍। ମାନେ ପରିସ୍ରା କରିଦଉଛନ୍ ଗୋ। ଇ କୃଷ୍ଣ ବୁଲିଆ, ଇ ଭଗବାନ ନ, କିଏ ଝିନେ ଏକ କରିଦେଇଥିଲା? କାଁ କରିଥିଲା? ତାଙ୍କର ମୁଡେ ଏକ କରିଦେଇଥିଲା। କୃଷ୍ଣର ମୁଡେ ମୁତୁଛନ୍ ଲୋ। ହଁ, ଏକ କରିଦେଇଥିଲେ। ନାଇଁ ଜାନିଥେଁ ବୁଆ ଆମେ। ନାଇଁ, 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 1 ନମ୍ବର ଦୂତୀ। କାଣା 2 ନମ୍ବର ବୋଲୁଥିଲ କେଁ? ସଖା। ମୁଇଁ 2 ନମ୍ବର କାଁ ବୋଲୁଥିଲି। ଆମର ଏରିଆ କି ନାଇଁ ଆବୋ। ହଁ। ଅବେ ମୁତି ବସେ ତୋର ମୁଡେ ରହିପାରବ। ନାଇଁ, ନାଇଁ, ପ୍ରଶ୍ନ ପଚରାବାର ଗୋଟେ ଠିକ ଧାରାଟେ ଅଛେ ଯେ, ଏ ଦେବୀ ଦେବତା ଜାଗାରେ କେନ ସିନ୍ଦୁର ଟିକେ ମଖେଇ ଦେଇଥିଲେ। ସେ କୁକୁର ଯାଇକିରି ହଁ। ପ୍ରତିଷ୍ଠା କରିଦଉଛେ। ଆର୍ କୃଷ୍ଣର ମୁଡେ କିଏ ଗୋଟେ ଏକ କରିଥିଲା? ଏକ କରିଥିଲା। 1 ନମ୍ବର। 1 ନମ୍ବର। ଚିହ୍ନି ପାରୁ ନାହିଁ, ଛେଳି ତୁଇ। ଦେଖ, ମୋର ରକତ ବ୍ଲଡ। କିଛି ନାଇଁ ଗୋ, ଘରଟା। ଚିହ୍ନି ପାରୁ ନାହିଁ ମାଇ ଛେଳି ତୁଇ, କରୁଅଛୁ କେତେ ଟାନ। ହଁ। ଏ ବାଘର ଆଗରେ ଶୃଗାଳ ପଡ଼ିଛି, କଥା କି ହେବ ପ୍ରମାଣ? ମା ପର ଛେଲ। ଛେଲେ ବୋଲବ? ହଁ, ହଁ। ମୁଇଁ କାଣା ଛେଲ ହୋଇ ଦେଇଛେ? ହଁ, ମୋର ଛେଲ। ମୁଇଁ ଛେଲେ? ହଁ। ବୋଇଲେ ମୁଇଁ ଛେଲେ? ମତେ ଛେଲି ବୋଲବ? କାଏଁ? ତୁଇ ଛେଲେ, ଆଗୋ ବଡ଼ମା, ଛେଲ୍ କେନ ରହିସି ଗୋ? ଗୁହାଲେ ରହିସି। ଗୁହାଲେ, ହଁ, ଦେ, ଗୁହାଲେ ବୋଇଲେ। ଘରେ ରହିସି। ହଁ। ଆର୍ ବାଘ ଯେ? ଜଙ୍ଗଲେ। ଛେଲ୍ କେ କାଁ କରସନ୍? ରକ୍ତି ପୁଡ଼ା ଭାସନ୍। ଏ ମୋର୍ ମାମୁଁ ହେନ ଡେଲି କୋଠି ପାରେ ଛକେ କାଟୁଥିଲେ। ଗୁଟେ ବିହା ହେଲେ, ହଁ। କି ଗୁଟେ ଏକ୍ସାଇଟ୍ ହେଲେ, ହଁ। କି ଗୁଟେ ଖରାପ ହେଲେ, ମରିଗଲେ। ହଁ। ତାକେ କାଟିକରି ରକ୍ତି ଭଜା କରସନ୍ ଆର୍ ଖାଏସନ୍। ହଁ। ଆର୍ ବାଘ ଯେ, ହଁ। ମେରା କୁଦାବେନ। ବାଘ କେ? ହଁ। ବାଘ ଜଙ୍ଗଲ ଯାଇଛେ ବୋଇଲେ। ପଶୁ। ହେତିଲେ ତ ଜଙ୍ଗଲର ପଶୁ ହେଲା ଗୋ। ଜଙ୍ଗଲର ପଶୁ? ଆରେ ପଚରେ ଦେଖ ମୋର୍ ବହେନ ମାନକେ, ଜାତୀୟର ପଶୁ କିଏ? ବାଘ। ନାଇଁ, ନାଇଁ, ଜଙ୍ଗଲର ପଶୁ। ଜାତୀୟର ପଶୁ ବାଘ। ଏ ଜଙ୍ଗଲ କେ ବାଘ ଆଇଛେ ବୋଇଲେ ନାଇଁ ଜାନଲ। ପଶୁ ହେଲା ବୋଇଲେ ନାଁ ଦେଲେ। ହେଁ, ହେଁ। ଜାତୀୟର ବାଘ। ତେଣୁକରି କାଣା ହେଇଛେ ଶୁଣ, ଏଇ ମହାଭାରତର ଯୁଦ୍ଧ କଥା ପଚରେଇଛ ଏବଂ କୁକୁର ତ ଦେବୀ ଦେବତା ଜାଗାରେ ପରିସ୍ରା କରସନ୍ ଏବଂ ଆମର କୃଷ୍ଣ ଶିରରେ କିଏ ଦିନେ ପରିସ୍ରା କରିଛେ। ସଖା ହୋ। ନାଇଁ, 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 କାହାର ଲାଗି ମତେ ଏତେ କଥା ଶୋଇବାର କେ ପଡୁଛେ, ଶୋଇବାର କେ। ଇନି କା ଶୁଇ ଯାଇଛ? ଶୋଇବାର କେ ପଡୁଛେ ଗୋ। ଆଜ୍ଞା କୁରୁ ପାଣ୍ଡବ ଯେ ଦେଖ ଏହି ବେନି ଭାଇ। ରାଜ ପାଇଁ ଗୁଳମାଳ ଗୋ ହେଲେ ଦୂତି ସହି। କୁରୁ ପାଣ୍ଡବ ଯେ ଦେଖ ଏହି ବେନି ଭାଇ। ରାଜ ପାଇଁ ଗୁଳମାଳ ଗୋ ହେଲେ ଦୂତି ସହି। କୌରବ ଏବଂ ପାଣ୍ଡବ ଇମାନେ ରାଜ୍ୟର ଲାଗି, ଗ୍ରାମର ଲାଗି ତାକର ତାକର ଝଗଡ଼ା ହେଲେ। କାରଣ ଇଆଡ଼େ ଭୀମ, ଯୁଧିଷ୍ଠିର କରୁଛନ୍ ରଜା କର୍ମୁ, ଇଆଡ଼େ ଆମର ଦୁର୍ଯ୍ୟୋଧନ ବୋଲୁଛେ ମୁଇଁ ରଜା ହେମି। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି କାଣା ହେଲା ଜାଣିଛ? କାଣା ହେଇଛେ? ଯେ କୃଷ୍ଣ ଭଗବାନ ବୋଇଲେ, ତମେ ଯଦି ପଟି ଯିବ, ମୁଇଁ ପାଞ୍ଚଟା ପଡ଼ା ମାଗିଦେମି ବୋଇଲେ। ପାଞ୍ଚଟା ପଡ଼ା ବୋଇଲେ ନି ହୁଏ। ହଁ। କେନ୍ କେନ୍ ପଡ଼ା? ହଁ, ତଲି ପଡ଼ା, ଉପର ଉପର ପଡ଼ା, ମଝି ପଡ଼ା। ପଡ଼ା ମାନଙ୍କର ନାଁ ବି ଅଛେ। ପଡ଼ା ମାନଙ୍କର ନାଁ? ହଁ। ଆଚ୍ଛା, ପଡ଼ା ମାନଙ୍କର ନାଁ ବି କହେମି। ଯେ ଭୀମ, ଅର୍ଜୁନ, ନକୁଳ, ସହଦେବ, ଯୁଧିଷ୍ଠିର ବୋଇଲେ, ତମେ ଯଦି ମାଗିଦେବ ପାଞ୍ଚଟା ପଡ଼ା, ଆମେ ଭାଇ ଭାଇ ଭିତରେ ମାନି ଲାଗୁ, ଆମେ ପଟି ଯିମୁ। ଯେତେବେଳେ ଦ୍ରୌପଦୀ ନିକେ ଗଲେ, ଦ୍ରୌପଦୀ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆଗୋ ଦ୍ରୌପଦୀ, ହଁ। ମୁଇଁ ପାଞ୍ଚଟା ପଡ଼ା ମାଗିଦେମି ବୋଲୁଛେ। ଇ ପାଞ୍ଚି ଭାଇ ତ ସବେ ହଁ ବୋଇଲେ ନ। ଆର୍ ତମେ କାଁ ବୋଲୁଛ? କହ ବୋଇଲେ। ଦ୍ରୌପଦୀ କାଁ ବୋଇଲେ ସେ ଜାଗାରେ? କାଁ ବୋଇଲେ? ଏ ମୋର୍ କେଶ ମୁକୁଲାର କଥା ହରି ହେ ମନେ ରଖିଥିବ। ତେବେ ଯାଇ ସେ କୁରୁବରକେ ହେ ପ୍ରଭୁ ଗ୍ରାମ ଯେ ମାଗିବ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ଦ୍ରୌପଦୀ ବୋଇଲେ, ହେ କୃଷ୍ଣ, ହେ ଯେନ୍ ପାଞ୍ଚଟା ପଡ଼ା ମାଗିଦେମି ବୋଲିକରି କହୁଛ। ଆରେ ଯେନ୍ ଦିନୁ ଦୁଶାସନ ମୋର୍ ମୁଡ଼ର ବାଲକେ ଧରି କରି ଘିଚିଦେଲା ଏ କୁରୁସଭା। ଆରେ ତୁମେ ତ କୋଟି ବସ୍ତ୍ର ମତେ ଦେଇଥିଲ, ଆର୍ ଇହାଦେ ପାଞ୍ଚଟା ପଡ଼ା ମାଗିଦେମି ବୋଲିକରି କହୁଛ। ନଟୁ କେନ୍ତା କି, ନଟୁ କେନ୍ତା କି ଦିଶି, ନଟୁ। ହଁ, ଫର ଫର। ଫର ଫର। ସତେ। ତେଣୁକରି ଯେତେବେଳେ ତୁମେ ପାଞ୍ଚଟା ପଡ଼ା ମାଗିଦେମି ବୋଲଛ ନାଇଁ ହୁଏ। ମତେ ଆସିକରି ସଭା ମଧ୍ୟରେ ଉଲଗ୍ନ କରୁଥିଲା, ହେ ଦୁଶାସନ, ହେ ଦୁର୍ଯ୍ୟୋଧନ ଆଗମରେ ଥିଲା, ତମେ ମତେ କୋଟି ବସ୍ତ୍ର ଦେଲ, ଆର୍ ଇହାଦେ ପାଞ୍ଚଟା ପଡ଼ା ମାଗିଦେମି, ପଟି ଯିବ ବୋଲଛ, ନାଇଁ ହେଇପାରେ ବୋଲେ। ହଁ। ଆର୍ ସେନ ଦ୍ରୌପଦୀ ରାଗ ହେଇଗଲେ, ଆର୍ ଗୋଟେ କିରିୟା କରିଦେଲେ। ଯେବେ ଯୁଦ୍ଧ ନ କରାଅ ଆହେ ବାସୁଦେବ। ଯେବେ ଯୁଦ୍ଧ ନ କରାଅ ଆହେ ବାସୁଦେବ, ମୋ ରକ୍ତକୁ ମିଶାଇଣ ଯେ ଅନ୍ନ ଯେ ଭୁଞ୍ଜିବ, ମୋ ରକ୍ତକୁ ମିଶାଇଣ ଯେ ଅନ୍ନ ଯେ ଭୁଞ୍ଜିବ। କରାବ, ତାହେଲେ ମୋ ରକ୍ତକେ ମିଶିକରି ଅନ୍ନ ଭକ୍ଷଣ କରବ ବୋଇଲେ। ହଁ, ତେଣୁକରି କାଣା କଲେ ଭଗବାନ? କାଣା କଲେ? କେନ୍ତା କରସି ବୋଇଲେ। ଆର୍ କେନ୍ତା କଲେ? କିରିୟା ଯେତେବେଲେ କରିଦେଲେ ତ ଯୁଦ୍ଧ କରବାର୍‌କେ ବାଧ୍ୟ ହେ। ହଁ। ହେଁ, ଇନୁ ଟିକେ କ୍ରସ କର୍ମା, ଉଦ୍ୟୋଗ ପର୍ବକେ ଯିମା। ମହାଭାରତ ଉଦ୍ୟୋଗ ପର୍ବରେ ପ୍ରମାଣ ଅଛେ। କେନ୍ତା ବତ୍ରେ? ଓହୋ ସନ୍ଥ ଜନମାନେ ହୋ କର ଶ୍ରବଣ। ସନ୍ଥ ଜନମାନେ ହୋ କର ଶ୍ରବଣ, ବୁଝାଇ କହିବି ମୁଇଁ ଭାରତର ଜ୍ଞାନ। ସେ ଦାନବଙ୍କର ଭାରା ସହି ନ ପାରି, ବସୁଧା ବିଷ୍ଣୁଙ୍କୁ କଲେ ଗୁହାରି ଯେ, ବିଷ୍ଣୁ ବୋଇଲେ ତ ଯାଅ। ମୁଇଁ ମର୍ତ୍ତ୍ୟ ଜନ୍ମ ହେବି ରେ ଭାରା ଉଶାସିବି। ମୁଇଁ ମର୍ତ୍ତ୍ୟ ଜନ୍ମ ହେବି ଭାରା ଉଶାସିବି। ମନରେ ନ କର ଭୟ ଗୋ ବସୁଧା। କରିବି ତହିଁ ଉପାୟ ଗୋ। ଯେ ଏଇ ଅସୁରମାନଙ୍କର ପ୍ରତାପରେ, କଂସ ଦାନବ ପ୍ରତାପରେ ବସୁଧା ମାତା ସହି ନାଇଁ ପାରଲେ। ଆର୍ ଯାଇକରି ବିଷ୍ଣୁକେ ଗୁହାରି କଲେ, ହେ ପ୍ରଭୁ, ଇ ଦାନବଙ୍କର ପ୍ରଭାବରେ ମୁଇଁ ଆଉ ରହି ନି ପାରେନ ବୋଇଲେ। ଆଚ୍ଛା, ଆଚ୍ଛା। ବିଷ୍ଣୁ ବୋଇଲେ, ତାର ଉପାୟ ମୁଇଁ କରୁଛେଁ, ତୁଇ ଚିନ୍ତା ନାଇଁ କର। ତେଣୁକରି ବିଷ୍ଣୁ କେନ୍‌କେ ଗଲେ? କେନ୍‌କେ ଗଲେ? ଆଗ ତହୁଁ ବିଷ୍ଣୁ ଚଲିଲେ ସେ ଭୈରବୀ ପାଶରେ, ତୁଇ ଜନ୍ମ ହେବୁ ଯା ଯଶୋଦାଙ୍କର କୂଳରେ। ଭଗବାନ ଗଲେ ଭୈରବୀ ନିକେ, ଆର୍ ଭୈରବୀକେ ବୋଇଲେ, ତୁଇ ଯା ଯଶୋଦାଙ୍କର କୂଳରେ ଜନ୍ମ ହେବୁ। ମୁହିଁ ଜନ୍ମ ହେବି କଂସ ବନ୍ଧି ଘରେ ଗୋ, ଶୁଣୁ ଆଗୋ ନାରୀବର। ଆଗ ତତେ ଥୋଇ ମତେ ଗୋ ପାଲଟାଇ ନେବେ। ହଁ। ଆରେ ମତେ ଥୋଇ ତତେ ଗୋ ପାଲଟାଇ ନେବେ। ହଁ। ରହିବୁ ତୁ ବନ୍ଧି ଘର ଗୋ ଭୈରବୀ। ଥିବୁ ଦେବକୀ କୂଲର ଗୋ। ଭୈରବୀକେ ବୋଇଲେ, ତୁଇ ଯା ଯଶୋଦାଙ୍କର କୂଲରେ ଜନ୍ମ ହେବୁ, ଆର୍ ମୁଇଁ କଂସବନ୍ଧି ଘରେ ଜନ୍ମ ହେବି ବୋଇଲେ। ହେଲେ ଯଶୋଦାଙ୍କର କୂଲରେ ବିଜୁଳି ନାମରେ ଜନ୍ମ ହେବୁ ବୋଇଲେ। ହେଲେ ଭୈରବୀ କାଁ ବୋଲୁଛେ? କାଁ ବୋଇଲେ? ସେ ଭୈରବୀ ବୋଇଲା, ପ୍ରଭୁ ମୁଇଁ ଯିବି ଅବଶ୍ୟ, ହେଲେ ଯଶୋଦା ଗର୍ଭେ ରହିବି 5 ମାସ। ହଁ। ମୁଇଁ ତମେ ଯେହେତୁ କହୁଛ, ମୁଇଁ ଯାଇକରି ଯଶୋଦାଙ୍କର ଗର୍ଭରେ ରହିକରି ଜନ୍ମ ହେବି। ଭୈରବୀ ବୋଇଲା, ମୁଇଁ ଯିବି ଅବଶ୍ୟ, ଯଶୋଦା ଗର୍ଭେ ରହିବି 5 ମାସ। ସତ୍ୟ କର କଥା ଏକ ମାଗିବି, ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି ଯେ ଶୁଣ ପ୍ରଭୁ ନରହରି। ମୁଇଁ ଯିମି ଜନ୍ମ ହେମି, ହେଲେ ତମକେ ଗୁଟେ କଥା ସତ୍ କରବାର୍‌କେ ପଡ଼ବା। କାଣା ସତ୍ କରିଥିଲେ? ମତେ 50 ସହସ୍ର କୁମନ୍ଦ ମାରିଣ। ହଁ। 50,000 ଯୋଦ୍ଧାକେ ମାରି କରି ଯେବେ ଦେବୁ ରକ୍ତ ବଲି ବନମାଳୀରେ, ତୋର ସଙ୍ଗରେ ଯିବି ଚଲି ଗୋ। ତେଣୁକରି ଭଗବାନ କାଣା କଲେ? ଇହାଦେ ତ 50,000 ଯୋଦ୍ଧାକେ ମାରିକି ରକ୍ତ ଦେଇନି ହୁଏ। ବାକି ଯେହେତୁ ଏ ବସୁଧା ମାତା ଏତେ କଷ୍ଟ ପାଉଛେ ଏ ଦାନବଙ୍କର ପ୍ରତାପରେ, ନାଇଁ ମୁଇଁ ବାଧ୍ୟ ଟିକେ ସତ୍ କରାସି ବୋଇଲେ ଭଗବାନ। ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି। ଭୈରବୀ ଆସିକରି ଯଶୋଦାଙ୍କର କୂଳରେ ବିଜୁଳି କନ୍ୟା ନାମରେ ଜନ୍ମ ହେଲେ। ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି, କଂସର ଅଷ୍ଟମଲ୍ଲ ମୁଇଁ ନିଜେ ମାରିଲି। ଭଗବାନ କଂସର ଅଷ୍ଟମଲ୍ଲକେ ମାରଲେ। ପୋତନା, ଶକଟା, ଶକା, ଅର୍ଘବକା, ବକାସୁର, ଅର୍ଘାସୁର, ଏନ୍ତା କରି ଆଠ ଜଣକେ ମାରି କରି ଦେଲେ। ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ, ପୁଣି କହିଲା ହଙ୍କାରୀ, ଏ କୃଷ୍ଣ, 50,000 ଯୋଦ୍ଧାକେ ମାରି କରି ଦେମି ବୋଲିଥିଲୁ, ଆରେ ଆଠ ଜଣକେ ମାତ୍ର ମାରି କରି ଦେଇଛୁ। ନାଇଁ ହେଇପାରେ ତୋର ଯାଦବ ବଂଶ ବି ମୁଇଁ ଦିନେ ଫୁକି ନେମି ବୋଇଲେ। ତେଣୁ କରି ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ, ପୁଣି କହିଲା ହଙ୍କାରୀ, 50 ସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ, ସେ କଥା କି ଗଲୁ ଭୁଲି ବନମାଳୀରେ, ଖାଇବି ତୋର ବଂଶାବଳୀ ଗୋ। ତେଣୁ ତେଣୁ କରି ଭଗବାନ କାଣା କଲେ? ତେଣୁ କରି ମନରେ ମହାଭୟ କରି ମହାଭାରତ ଯୁଦ୍ଧ ଆରମ୍ଭିଲେ। ତେଣୁ କରି ସେ କୋଟି କୋଟି ସୈନ୍ୟକେ ମାରିକରି ତାଙ୍କର ରକ୍ତ ନଦୀ ବୋହିଗଲା। ଯୋଗମାୟା ରୂପରେ ମା ଦ୍ରୌପଦୀ ଏବଂ ସେ ଭୈରବୀ ସେ ରକ୍ତକେ ପାନ କରିଥିଲେ। ହଁ। ଏଇଟା ମହାଭାରତର କଥା। ଆଗ ତେଣୁ କରି ମନରେ ମହାଭୟ କଲି, ମହାଭାରତ ଯୁଦ୍ଧ ଆରମ୍ଭିଲି। ଆଗ ତାକୁ ଦେଲି ବୋଲି ଗୋ ମୁଇଁ ସୁସ୍ଥରେ ରହିଲି, ତାକୁ ଦେଲି ବୋଲି ଗୋ ମୁଇଁ ସୁସ୍ଥରେ ରହିଲି। ଏଇଟା ସାରଳା ଦାସ ରଚିତ ମହାଭାରତ, ବିପିନ ଲେଖିଲେ ଗୀତ ଗୋ। ତାପରେ ପଏଣ୍ଟକେ ଆସମା। କୃଷ୍ଣଙ୍କର ମୁଣ୍ଡରେ ଦିନେ କିଏ ପରିସ୍ରା କରିଥିଲା ଯେ ଇ ପାଞ୍ଚଟା ପଣା ଯେତେବେଲେ ମାଗିଦେମି ବଇଲେ, ଇ ପାଞ୍ଚି ଭାଇ ସବେ ହଁ ବଇଲେ। ଭଗବାନ କାଣା କଲେ? ଆଗୋ ଦୂତ ହୋଇ କରି ଗଲି ହସ୍ତିନା ଭୁବନ। ଦୁର୍ଯ୍ୟୋଧନକୁ ପାଞ୍ଚ ପଣା ମାଗିଥିଲି ଧନ। ତୁମେ କହେଲ, ସେ ପଣା ମନକର୍ ନାଁ କେଁ କେଁ ନା? ଇନ୍ଦ୍ରପ୍ରସ୍ଥ, ଯମପ୍ରସ୍ଥ ଗୋ ବାରୁଣା ଯେ ତିନି। ହସ୍ତିନା ଜୟନ୍ତା ନଗର ଗୋ ପାଞ୍ଚ ପଣା ଘେନି। ଗୋଟେ ହେଲା ଯମପ୍ରସ୍ଥ, ହଁ। ଗୋଟେ ହେଲା ଇନ୍ଦ୍ରପ୍ରସ୍ଥ, ଦୁଇ। ଗୋଟେ ହେଲା ବାରୁଣାବନ୍ତ, ତିନି। ଗୋଟେ ହେଲା ଜୟନ୍ତୀ ନଗର, ଚାରି। ଗୋଟେ ହେଲା ହସ୍ତିନ। ପାଞ୍ଚ। ଦୁର୍ଯ୍ୟୋଧନକେ ବୋଇଲେ, ମୁଇଁ ଦୂତ ରୂପରେ ଆସିଛେ, ପାଞ୍ଚଟା ପଣା ଦରକାର। ହେଁ, ଯେ ଶକୁନି ମନେ ମନେ ଚିନ୍ତା କରୁଛେ, ମୋର ବଂଶ ସାରାକେ ଇ ଦୁର୍ଯ୍ୟୋଧନ ପଥର ଘରେ ବାନ୍ଧି ରଖିକରି, ବନ୍ଦି କରିକରି ମୋର ମାରିଦେଲା ବଂଶ ସାରାକେ। ମୁଇଁ ଯଦି ପରିଶୋଧ ନାଇଁ ନେମି ପ୍ରଭୁ, ଯେ ମନ ଭିତରେ ଭଗବାନକେ ଚିନ୍ତା କରୁଛେ ଶକୁନି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ, ଯେ ଭାଇଲ ଦୁର୍ଯ୍ୟୋଧନ ଏଇ ପାଞ୍ଚଟା ପଣାକେ ହଁ ବୋଲି ଦେବା ବୋଲିକରି। ତାପରେ ଏଇ ପାଞ୍ଚଟା ପଣାର ଭାବ ଅର୍ଥ ଜାନିଛୁ କେ ରେ ଭଞ୍ଜା ବୋଇଲା ଶକୁନି ଗଲା ଆରୁ। ଭଗବାନ ତଥାସ୍ତୁ ରେ ଶକୁନି, ଦେଖ ମୁଇଁ ବି ସହ ବଂଶ ବିନାଶ କରୁଛେ ବୋଇଲେ। ତେରେ ପାଞ୍ଚଟା ପଣାର ଭାବ ଅର୍ଥ ଜାନିଛୁ ଯେ ଦୁର୍ଯ୍ୟୋଧନ ହଁ ବୋଲବାରକେ ଯାଉଛେ, ର, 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 ଭଞ୍ଜା। ପାଞ୍ଚଟା ପଣା କେହି ମାଗବୁ? ଯମପ୍ରସ୍ଥ ବୋଲେ ଜାନିଛୁ କେ ବୋଇଲା? ଯମ ଯେତେ ଦୂର ଯାଏ କରେ ଅଧିକାର। ବାବୁରେ, ଯେତେ ଦୂର ଯାଏ ଯମର ଅଧିକାର ଅଛେ, ସେ ପଣା ମାଗୁଛି ତୋତେ ଏହି ମାୟାଧର। ହେ ଜୟ ରାମ, ଜୟ ରାମ, ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଯମର ଯେତେ ଦୂର ଅଧିକାର ଅଛେ, ତାକେ କୁହାଯାଏ ଯମପ୍ରସ୍ଥ। ତାପରେ ଆସିଲା ଇନ୍ଦ୍ରପ୍ରସ୍ଥ। ଇନ୍ଦ୍ର ଯେତେ ଦୂର ବର୍ଷା କରସି, ତାକେ କୁହାଗଲା ଇନ୍ଦ୍ରପ୍ରସ୍ଥ। ତାପରେ ହସ୍ତିନା, ହସ୍ତି ମାନେ ଅନ୍ୟ ନାମ ହେଉଛି ହାତୀ। ହାତୀ ଯେତେ ଦୂର ଗମନ କରସି, ତାକେ ହସ୍ତିନା। ଜୟନ୍ତୀ ନଗର, ଯେନ ଜନ୍ମ ମରଣ ହେସି, ତାକେ ଜୟନ୍ତୀ ନଗର। ବାରୁଣାବନ୍ତ, ବାରୁଣାର ଅନ୍ୟ ନାମ ହେଲା ପବନ। ଯେତେ ଦୂର ପବନ ଗତାଗତ କରସି, ଇ ପାଞ୍ଚଟା ପଣା ତତେ ମାଗଲା, ହଁ ବୋଲି ଦେବୁ? ହେ ବୋଇଲା ଦୁର୍ଯ୍ୟୋଧନ, ଏନ୍ତା କରି କରି ତୁଇ, ତୋର ନୁଆର କାଣାଟେ ରହେବା, ସବୁ ତ ମାଗି ନେଇଯିବା ବୋଇଲା ଶକୁନି। ନାଇଁ ଦିଏ, ଯୁଦ୍ଧ କରି କରି ମଲେ ପଛେ ମରମି ବୋଇଲା ଦୁର୍ଯ୍ୟୋଧନ। କେନ୍ତା କରସି ବୋଇଲେ ଭଗବାନ, ଆଗୋ ଫେରିବା ବାଟରେ ଦେଖ ଏକ ବଟ ବୃକ୍ଷ ତଳେ ନିଜେ କୃଷ୍ଣ ବସିଥିଲେ ଶୁଣ ସନ୍ଥନରେ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ପାଞ୍ଚଟା ପଣା ତ ନାଇଁ ଦେଲା, ମନ ଦୁଃଖ ଟିକେ କଲେ ଭଗବାନ। ଆର୍ ଯାଇକରି ବିଦୁର ଘରେ ଯାଇକରି ଖାନା ପିନା କରି କରି ଫିରଲା ବାଟେ ଗୁଟେ ବରଗଛ୍ ତଲେ ଭଗବାନ ବସିକରି ଚିନ୍ତା କରୁଛନ୍, ଏଟା କେନ୍ତା ହେବା ବୋଲିକରି। ଆଗୋ ସେହି ସମୟରେ ଦେଖ ସେ ବୃକ୍ଷ ଉପରୁ ରେ ଧନ ଏକ ପୁରୁଷ କୃଷ୍ଣଙ୍କର ମୁଣ୍ଡରେ ପରିସ୍ରା କଲା ରେ ଜାଣ। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଯେନ୍ ବରଗଛ୍ ତଲେ କୃଷ୍ଣ ଭଗବାନ ବସିଛନ୍, ସେ ବରଗଛ୍ ଉପରୁ ଗୁଟେ ପୁରୁଷଟେ ବସିଛେ ଆର୍ କୃଷ୍ଣଙ୍କର ମୁଣ୍ଡରେ ପରିସ୍ରା କରିଦେଲା। ଭଗବାନ ଦେଖିଲେ ଉପରକେ, କେନ୍ ପାଏନ୍ ପୁନା ଟିକେ ପଡୁଛେ କେଁ ବୋଲିକରି। ଉପରକେ ଦେଖିଦେଲେ ଯେ କଳା ମିଶମିଶ ହେଇକରି ପୁରା କଳା ବର୍ଣ୍ଣ ଦିଶୁଛେ ଆର୍ ଉପରେ ବସିଛେ ଗୁଟେ ପୁରୁଷ ଏବଂ ପରିସ୍ରା। କୃଷ୍ଣ ବୋଇଲେ, "ତୁଇ କିଏ? ମୋର ମୁଣ୍ଡରେ ପରିସ୍ରା କରିଛୁ?" ସେ ବୋଲୁଛେ, ହାତ ଯୋଡ଼ିକରି କହୁଛେ, ଆଗୋ ବେନି କର ପତ୍ର ଯୋଡ଼ି ସେ ପୁରୁଷ କହଇ, ଜାଣିଛି ତୁମେ ହେ ସୃଷ୍ଟିକର୍ତ୍ତା ଆହେ ଭାବଗ୍ରାହୀ। ହେ ପ୍ରଭୁ, ତୁମେ ସୃଷ୍ଟିକର୍ତ୍ତା, ତୁମେ ବିଶ୍ୱକର୍ତ୍ତା, ମୁଇଁ ଜାନିଛେଁ, କିନ୍ତୁ ଫେର ବି ତୁମର ମୁଣ୍ଡରେ କାଇଁ ହେଲା ଯେ ମୁଇଁ ପରିସ୍ରା କଲେ ଜାନିଛ କେ? ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା, ଏଟା ଯିବାର୍‌କେ ଯାଉଛେ, ଆସିଯିବା କଲି। ମୋର ନାମ କଲି ପୁରୁଷ, ଆହେ ଭଗବାନ। ଆଜି ଦିନରୁ କଲି ଦେଖ ଆରମ୍ଭ ହୋଇଲାଟି ଜାଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ହେ ପ୍ରଭୁ, ମୋର ନାଁ ହେଉଛେ କଲି ପୁରୁଷ। ଯେହେତୁ ତୁମେ ପାଞ୍ଚଟା ବର ମାଗି ଯାଇଥିଲ, ଆଜି ଦିନରୁ ଆରମ୍ଭ ହେଇଯିବା କଲି, ତେଣୁକରି ତମର ମୁଣ୍ଡରେ କଲି ପହେଲା ଆରମ୍ଭ କଲି ବୋଲି। ଯେ ର, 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 ଏତେ ବେଲୁ ଆରମ୍ଭ ନାଇଁ କର, ତାର ଅଛେ ତାହେଲେ ମହାଭାରତ ଯୁଦ୍ଧ ନାଇଁ ହେବାର, ଆରମ୍ଭ ହେବା 18 ଦିନ ପରେ ଯାଏ। ବୋଇଲେ ମୁଇଁ ଇହାଦେ କେନ ଥିମି ବୋଇଲେ, ନାରୀ ଗୃହେ ସୁନା ଗୃହେ ତୁଇ ମଧୁଆର ଘରେ। ଯେନ ଯଦି ଗୁଟେ, ଦୁଇଟା, ତିନି, ଚାରଟା ଯଦି ନାରୀ ଥିବେ ସେ ଜାଗାରେ, ଟେମ୍ପଲରେ ବନ୍ଧ ଘାଟେ ବି ଯାଇକରି ତୁଇ ରହେବୁ। ଗାଧୁଥିବେ ବୋଇଲେ ତମେ ଦେଖବ, ମା ମାନେ ଖରାପ ନି ଭାବ, ମୁଇଁ ତମକେ ଜୁହାର କରୁଛେ। ଚାରଟା କି ପାଞ୍ଚଟା କି ଛଅଟା କି ସାତଟା ଯଦି ଆମର ମା ମାନେ ଗାଧୁଥିବେ, ନିହାତି ସେନ ଗୁଟେ କଲିର କଥାଟେ ବାଧ୍ୟ ପ୍ରୟୋଗ ହେବ। ତାପରେ ସୁନାରୀ ଶାଳରେ, ତାପରେ ବେଶ୍ୟାର ଗୃହରେ ଏବଂ ମଦ୍ୟପ ଠାରରେ ଏ ଜାଗାରେ ରହିବୁ। ହେଲେ ଇହାଦେ କିଏ ତତେ ନେବା ଜାନିଛୁ? ଡାକିଦେଲେ, ସହଦେବ ତାକୁ ନେଇ ମଚୁଆରେ ବାନ୍ଧିଥିଲା। କଲି ଆରମ୍ଭ ହେବାରୁ ତାକୁ ଖୋଲିଣ ଯେ ଦେଲା। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଏଇଟା ମହାଭାରତ ଉଦ୍ୟୋଗ ପର୍ବରେ ପ୍ରମାଣ ଅଛି। ଯାହା ଜାଣିଥିଲି ଆଜ୍ଞା ମୁଇଁ କହିଲି ସଭାର। ଏ ଗୀତକୁ ଜୟ ରାମ ହେ କରିଲେ ପ୍ରଚାର, କରିଲେ ପ୍ରଚାର।